ນີ້ເຮົາຊິມາຣີວິວໃນການເດີນທາງໄປທ່ຽວເມືອງງອຍເກົ່າ. ເປັນຕົ້ນເຮົາກໍຕ້ອງຂີ່ເຮືອກ່ອນເນາະ. ຊື້ປີ້ຂຶ້ນເຮືອຄົນລະ 39,000 ກີບ ແລ້ວກໍຈະໃຊ້ເວລາເດີນທາງປະມານ 1 ຊົ່ວໂມງ 1 ຊົ່ວໂມງ. ຊ່ວງນີ້ຊ່ວງລະດູຝົນ ເຮົາຈະສາມາດເດີນທາງໄປເມືອງງອຍເກົ່າໄດ້ສອງວິທີ ຄື ໜຶ່ງ ຄືຕ້ອງຂຶ້ນເຮືອ, ສອງ ຄືຕ້ອງເດີນທາງທາງລົດ ຫຼືວ່າທາງລົດຍົນ. ແຕ່ວ່າຊ່ວງນີ້ກໍຈະເປັນຊ່ວງລະດູຝົນ ການເດີນທາງລົດອາດຈະມີຄວາມຫຍຸ້ງຍາກໜ້ອຍໜຶ່ງ ເພາະວ່າທາງລົດອາດຈະເປັນທາງດິນ ຫຼືວ່າທາງແດງ ເດີນທາງຈະຄ່ອນຂ້າງລຳບາກ. ແຕ່ຖ້າເຮົາເດີນທາງທາງເຮືອມັນກໍຈະສະບາຍກວ່າ. ອັນນີ້ຕັດພາບມາ ເຮົາເດີນທາງມາຮອດເມືອງງອຍເກົ່າແລ້ວ. ນີ້ ຊົມວິວ ຊົມວິວເມືອງງອຍເກົ່າ. ເມືອງງອຍເກົ່າຈະເປັນເມືອງທີ່ມີປະຊາກອນໜ້ອຍທີ່ສຸດ ແລ້ວກໍຢູ່ຄ່ອນຂ້າງທີ່ຈະໃນ ແລ້ວກໍໃຊ້ເວລາໃນການເດີນທາງປະມານຊົ່ວໂມງປາຍ ຫຼືວ່າ 2 ຊົ່ວໂມງ. ນີ້ ຊົມວິວ ໂອ້ ທີ່ນີ້ຈະຄ່ອນຂ້າງອະນຸລັກຄວາມເປັນທຳມະຊາດ ແລ້ວກໍຄ່າໂຮງແຮມ ຫຼືວ່າຄ່າໂຮງແຮມກໍຈະຖືກມາກ. ນີ້ ອັນນີ້ກໍຄືຄົນຖ້າຈະເດີນທາງກັບເມືອງງອຍໃໝ່. ເມືອງງອຍໃໝ່ມັນຈະຢູ່ພຸ້ນ. ເຂົ້າມາໄດ້ນະຄັບ ແຕ່ວ່າລົດ ອັນນີ້ກໍຈະເປັນຣີວິວຄ່າວໆ ຊ່ວງເດືອນເມສາ ທີ່ເມືອງງອຍເກົ່າ. ຖ້າມີຝົນແບບນີ້ກໍຈະເອົາລົດຍົນມາໄມ່ໄດ້ນະ ຕ້ອງເດີນທາງດ້ວຍທາງເຮືອ.